ຄຳເຕືອນ, ຄລິບນີ້ອາດມີພາບ ແລະ ເນື້ອຫາທີ່ບໍ່ເໝາະສົມຕໍ່ເດັກນ້ອຍ. ກະລຸນາຄວນໃຊ້ວິຈາລະນະຍານໃນການຮັບຊົມ. ເຮໂລ ທັກທາຍສະບາຍດີພໍ່ແມ່ພີ່ນ້ອງ ກິກຊູສາວແຕ່ເໜືອເຖິງໃຕ້. ຕອນນີ້ກຳລັງຊິໄປກຸງເທບເນາະ, ກຳລັງຊິໄປເດີ່ນບິນ. ນີ້ເວລາປະມານ 5 ໂມງເຄິ່ງເນາະ, 8 ໂມງຍັງຂຶ້ນ. ຈະເປັນຈັ່ງໃດ ເຮົາໄປເບິ່ງພ້ອມໆກັນເລີຍເນາະ. ໄປ ອອກມາແລ້ວ ໄປ Let's go Bangkok. ທີນີ້ເຮົາຢູ່ໂຊນ 1 ເນາະ, ເຮົາກໍເລີຍໄດ້ອອກມາກ່ອນ ພິເສດໜ້ອຍໜຶ່ງ ຄົນໜ້າຫຼໍ່. ການເດີນທາງ ແລະ ການທ່ອງທ່ຽວຄືສິ່ງທີ່ຂ້ອຍມັກທີ່ສຸດໃນຊີວິດເດ້. ໂອ້ ຂ້ອຍສຸດຍອດອີ່ຫຼີໃນການເດີນທາງ ແລະ ການກິນ. ຕອນນີ້ຂ້ອຍກຳລັງເດີນທາງໄປທີ່ Bangkok Thailand ນັ້ນເອງເນາະ. ເອົາເປັນວ່າເຮົາໄປຊົມກັນເລີຍ. ຮອດແລ້ວ ຮອດແລ້ວ ກຸງເທບ. ໂອ້ ສະບາຍດີຕອນທ່ຽງພໍ່ແມ່ພີ່ນ້ອງ, ມື້ທີສອງ ຂ້ອຍກໍຢູ່ Bangkok Thailand. ນີ້ກຳລັງໄປໃສ? ໄປຫາກິນເຂົ້າ. ກອງທັບຕ້ອງເດີນດ້ວຍທ້ອງ. ເຮົາຊິຢູ່ໄທຫຼາຍກວ່າ 7 ມື້. ດຽວຊິເປັນຈັ່ງໃດ ເອົາໄປເບິ່ງພ້ອມໆກັນ. ໂອເຄ let's go. ອັນນີ້ເຂົ້າມາໃນແລ້ວ ຢູ່ Central World ນັດຜູ້ສາວໄວ້ໄປເບິ່ງໜັງ. ສາຍເປບໍ່ມື້ນີ້? ບໍ່ແມ່ນສາຍເປ ມານຳເສຍ ເສຍຕາ. ເສຍຕາ. ຕອນນີ້ອາຫານເຮົາມາແລ້ວ ເຮົາກິນອາຫານລາວ ແຊບ. ດຽວຖ່າຍໃຫ້ເບິ່ງໜ້ອຍ ແປັບໜຶ່ງ ແປັບໜຶ່ງ. ວັດອະລຸນເປັນວັດບູຮານສ້າງໃນສະໄໝອະຍຸດທະຍາ ແລະ ມີຊື່ສຽງໂດ່ງດັງໃນກຸງເທບມະຫານະຄອນ ແລະ ຈະເປີດທຸກໆມື້ໃນຕອນ 8 ໂມງເຊົ້າ ແລະ ຈະປິດລົງໃນຕອນ 6 ໂມງແລງ. ເອົາເປັນວ່າເຮົາໄປຊົມພ້ອມກັນເລີຍ. ທີ່ວັດອະລຸນເນາະ ແມ່ນແລ້ວ ວັດອະລຸນ. ໂມງເວລາປິດ 6 ໂມງ ແຕ່ເຮົາມາ 7 ໂມງປາຍ. ສາເຫດຕ້ອງມາເດິກກໍເພາະວ່າໃນ Central World ດົນໂພດ. ປາດ ດຽວຊິພາມາເບິ່ງມຸມນີ້. ວ້າວ ຈະໄດ້ຂຶ້ນເຮືອຢູ່ບໍ່ນໍ? ເຢ ເຮືອມາແລ້ວ ເຮືອມາແລ້ວ ເຕັມແຕ່ນັກທ່ອງທ່ຽວເລີຍ. ໄປ ໄປພ້ອມກັນ. ເຮົາໄດ້ນັ່ງເຮືອຈາກວັດອະລຸນ ມຸ່ງໜ້າໄປທາງໜ້ານັ້ນແຫຼະ, ຄັນຊິໃຫ້ໄປທາງຫຼັງມັນກໍໄປບໍ່ໄດ້ແລ້ວ ເພາະວ່າເຮົາມຸ່ງໜ້າໄປທາງໜ້າເນາະ. ແລະ ເຮົາກຳລັງຊິໄປຂ້າມຝັ່ງນັ້ນເອງ, ນັ້ນກໍຄືທີ່ທ່ານກຳລັງເຫັນນີ້ ກໍຄືຕົວໜັງສືສີແດງ ນັ້ນກໍຄືເອຊຽນທິດນັ້ນເອງ. ເອົາ ໄປຊົມກັນເລີຍ. ເດີນທາງຈາກວັດອະລຸນມາຮອດເອຊຽນທິດແລ້ວ. ນັກທ່ອງທ່ຽວຫຼາຍອີ່ຫຼີວັນນີ້. ວ້າວ ສຸດຍອດເລີຍ. ວ່າຈະເປັນເກົາຫຼີ ຈີນ ຕ່າງປະເທດ ວ່າພວກຢູໂຣບ ມີຄົບໝົດເລີຍ. ຫຼາຍກວ່ານັກທ່ອງທ່ຽວນະແມ່ນຄົນໄທ. ປະເທດໄທຄົນໄທກໍຫຼາຍກວ່ານັກທ່ອງທ່ຽວເນາະ. ປາດຕິໂຕ. ແບັດໂທລະສັບກໍເບິດແລ້ວ. ດຽວລໍຖ່າຍຮູບແລ້ວໄປເຂົ້າ. ໂອເຄ. ແລະ ໃນຊ່ວງໄລຍະເວລານີ້ ຕ້ອງຂໍເລາະຫຼິ້ນຊົມວິວເບິ່ງຄວາມສວຍສົດງົດງາມຂອງສະຖານທີ່ ແລະ ຜູ້ສາວໃນບັນຍາກາດຍາມແລງແບບນີ້. ວ້າວໆ ເໝາະເຈາະແກ່ການຖ່າຍພາບເກັບໄວ້ເປັນທີ່ລະລຶກ ນຶກເຖິງຍາມຄິດຮອດອີ່ຫຼີພີ່ນ້ອງເອີຍ. ສຳລັບທ່ານໃດທີ່ມີກິກຊູ້ສາວແຕ່ເໜືອເຖິງໃຕ້ ຢ່າລືມ ຢ່າລືມ ພາຄົນຮັກຂອງທ່ານມາເລາະຫຼິ້ນກິນທ່ຽວໄດ້ ນະ ທີ່ແຫ່ງນີ້ ເພາະເປັນສະຖານທີ່ຍ່າງຫຼິ້ນຊົມວິວກໍວ່າໄດ້ຄືກັນຫັ້ນແຫຼະ. ດຽວເຮົາໄປກິນເຂົ້າກ່ອນເນາະ ເພາະວ່າຫິວແລ້ວ. ໄປ let's go ຫາມານັ່ງເນາະ. ເອົາ ຝຣັ່ງເລີຍ. ຫາມານັ່ງກັນ ນີ້ເລີຍ go. ຕອນນີ້ເຮົາມານັ່ງຢູ່ຮ້ານແລ້ວ ລູກຄ້າໄຫຼເຂົ້າມາເຕັມເລີຍ. ມື້ນີ້ຄັກຫຼາຍຮ້ານນີ້. ຄັກໆໆ ລູກຄ້າງາມດີ. ລູກຄ້າງາມດີ. ອາຫານແຊບ. ດຽວຖ້າອາຫານມາກ່ອນ ຍັງບໍ່ໄດ້ກິນດອກ ແຊບໄວ້ກ່ອນ. ໂອ້ ໂອເຄ. ກິນຈົນເພີນເນາະ ເມື່ອກີ້ນີ້ເນາະ. ອາຫານມັນແຊບໂພດ ກິນຈົນເພີນ ລືມຖ່າຍ. ດຽວມາຖ່າຍຕອນນີ້ຊະ. ມັນເບິດແລ້ວ. ປາດ ເລາະມາເມື່ອຍເລື່ອຍຄານມາກິນຂອງດີຈົນເພີນ. ດົນໆກໍຈັ່ງຊິໄດ້ກິນອາຫານແບບນີ້ ແຊບຄັກນົວແນ່ ເປັນຕາຫິ້ວໃສ່ຖົງເມືອບ້ານພຸ້ນແຫຼະ. ຫຸຍ ຖ້າຜູ້ໃດເປັນນຳຜູ້ສາວນັ້ນ ຢ່າລືມ ລໍ້ບໍ່ກ່ຽວ ຢ່າໄປຍ່ຽວເວລາເຊັກບິນກໍພໍເດີພີ່ນ້ອງເດີ. ອີ່ມແຮງ. ສະປາເກັດຕີ ພິຊຊາ ອັນນີ້ໄທນະແຂກເອີ້ນວ່າເຟຣນຟາຍ ເຟຣນຟາຍ. ຫຼັງຈາກດິນເນີຢູ່ທາງລຸ່ມແລ້ວ ກໍຂຶ້ນມາທາງເທິງບັດນີ້. ວິວງາມນະ. ອັນນີ້ມັນເປັນຄ້າຍກັບບານັ່ງຫຼິ້ນນະ ມີດີເຈນຳ. ສັງສັນໜ້ອຍໜຶ່ງ. ວິວງາມ ວິວງາມ. ສຳລັບມື້ນີ້ກໍລາໄປກ່ອນເນາະ. ບາຍບາຍ. ຕອນນີ້ເຮົາຢູ່ທີ່ເຍົາວະລາດ ຖະໜົນໄຊນາທາວ. ບໍລິເວນນີ້ຈະເປັນຮ້ານອາຫານ. ວ້າວ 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 ເປັນຮ້ານອາຫານ ແລ້ວກໍຂອງກິນຫຼາຍ ຂອງກິນແຊບ. ແມ່ນໃຜມັກ ຫຼືວ່າສາຍກິນ ຕ້ອງມາສາຍນີ້ໄດ້ເລີຍ ໄຊນາທາວ ເຍົາວະລາດ. ຄົນຫຼາຍອີ່ຫຼີ ເຕັມແຕ່ນັກທ່ອງທ່ຽວ ສາຍກິນດັງໆ ຮ້ານທີ່ວ່າອະລ່ອຍແຊບໆ ລວມໂຕກັນຢູ່ນີ້ເບິດ ຫຼາຍອີ່ຫຼີ. ເຮົາຕ້ອງໄດ້ລຽນຄິວເຂົ້າ ຖ້າເຮົາຢາກກິນອາຫານຫຍັງ ຕ້ອງໄດ້ລຽນຄິວ. ອັນນີ້ເປັນຮ້ານຂະໜົມປັງ. ໂຕນີ້ລູກລະ 25 ບາດ ໝຽນປາວ. ໂອ້ ແຊບບໍ່ ຮ້ານຂະໜົມປັງ? ແຊບ ແຊບ. ເຮົາກໍເລີຍບໍ່ໄດ້ກິນຢູ່ນີ້. ຈິງ ເຮົາຊື້ມາແລ້ວ ຈິງ ຊື້ມາແລ້ວ. ເຍົາວະລາດເນາະ ຈະເປັນຄົນພວກຄົນໄທເຊື້ອສາຍຈີນ ແລ້ວກໍຈະມີຄົນຈີນທີ່ມາອາໄສຢູ່ບໍລິເວນນີ້ແຫຼະ. ວ້າວ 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 ດຽວເຮົາບໍ່ສາມາດແນມກ້ອງໄດ້ ເຮົາຕ້ອງໄດ້ແນມທາງຢ່າງນີ້ເນາະ ເຮົາຢ້ານລົດມາເກາະເຮົາ ຕ້ອງໄດ້ແນມທາງ. ອີ່ຫຍັງນີ້ ທຸລຽນນີ້ເລີຍ. ເຍົາວະລາດທັງທີເນາະ ເຮົາຈະບໍ່ຍ່າງໃຫ້ເສຍແຮງ ເຮົາຈະໄປຫາເລາະຂອງກິນແຊບໆກິນເນາະ ເພາະວ່າມັນເປັນໂຊນຂອງກິນຢູ່ແລ້ວ. ມັນເປັນໂຊນຂອງກິນເນາະ ເຮົາຈະບໍ່ຍ່າງ ຍ່າງເມື່ອຍຟຣີເນາະ. ອັນໃດທີ່ວ່າມັນດັງໆ ມັນແຊບໆ ຕ້ອງໄປຊິມໃຫ້ໄດ້. ຕອນນີ້ລົດຫຼາຍອີ່ຫຼີເລີຍ. ຢາກກິນຂອງແຊບ ຕ້ອງລໍຖ້າໄດ້. ຕອນນີ້ມາຮ້ານດັງ ຮ້ານກ໋ວຍຈັບ ຮ້ານກ໋ວຍຈັບດັງ ຕ້ອງລໍຄິວເຂົ້າມາເພື່ອຊິໄດ້ມານັ່ງແບບນີ້ເນາະ. ຕອນນີ້ເຮົາກຳລັງສັ່ງອາຫານຢູ່ ດຽວເປັນຈັ່ງໃດ ມາເບິ່ງພ້ອມໆກັນເລີຍ. ດຽວມາເບິ່ງຄົນລໍຄິວເນາະ ດຽວຊິເອົາໃຫ້ເບິ່ງຢູ່ນອກຮ້ານ. ນີ້ເຮົາບໍ່ມີເວລາມາຖ່າຍແລ້ວ ເຮົາຕ້ອງກິນແລ້ວ ຕ້ອງປ່ຽນໃຫ້ຄົນອື່ນເຂົ້າເນາະ. ໂອເຄ ດຽວຕ້ອງຟ້າວກິນ ໄປ. ຈານທີສອງ ເບິດໄປແລ້ວຈານແລກ. ອັນນີ້ຈານທີສອງແລ້ວນີ້ກໍ ທີສອງ ແຊບບໍ່? ແຊບຢູ່ ສຸດຍອດເລີຍ ສຸດຍອດເລີຍຮ້ານນີ້. ທີສອງ ໄປກິນກັນເລີຍ ເອົາໄໝ? ສົກວະ Oh my God. Oh. Oh. Very good, very good. Good job. Oh my God, oh my God. Fast 20, wow. Wow, wow, wow. Oh, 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 oh. ເກືອບ ໂອ້ ຕົກໃຈຫຼາຍເມື່ອກີ້ນີ້ ເກືອບມີເລື່ອງ ແຕ່ບໍ່ເປັນຫຍັງ ມາຮອດສະຖານທີ່ແລ້ວ ບໍ່ວ່າເຮົາຊິໄປໃສຕໍ່ ດຽວມາເບິ່ງພ້ອມໆກັນ. ໂອເຄ ຕອນນີ້ເຮົາມາຂຶ້ນລົດໄຟໃຕ້ດິນ ໄປຕໍ່ ບໍ່ຮູ້ວ່າໄປໃສ ໄກນຳທ່ຽວພາໄປ. ຄົນຫຼາຍແທ້ພີ່ນ້ອງເອີຍ ຫຼາຍອີ່ຫຼີ. ເຮົາມາໂຊນພວກສະໄຕຄາເຟໜ້ອຍໜຶ່ງ ມີຮ້ານເບຍ ຮ້ານກິນເຂົ້າ ນີ້ມີຟົກຊອງນຳ. ດຽວຈະເອົາໃຫ້ເບິ່ງແປັບໜຶ່ງ ລູກເຫຍ. Yeah, I'm gonna take my horse to the old town road. I'm gonna ride till I can't no more. I'm gonna take my horse to the old town road. I'm gonna ride till I can't no more. I got the horses in the back, horse tack is attached. Hat is matted black, got the boots is black to match. Riding on a horse, ha, you can whip your Porsche. I been in the valley, you ain't been up off that porch. Now, can't nobody tell me nothing. You can't tell me nothing. Can't nobody tell me. ດູກ່ອນໄດ້ຄັບ. ເອົາ ຫາແນວກິນກັນບັດນີ້ ນີ້ແລ້ວ. ເຮີ້ ວ້າວ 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 31. ອັນນີ້ມັນເປັນເອກະລັກຂອງຮ້ານເລີຍນະ. ນີ້ ເຮົາຈະໃສ່ຖົງມືມາ ມາກິນ. ຕອນນີ້ມາຮ້ານດັງໃນໂລກໂຊຊຽວ. ໄປເອົາແກ້ວໜຶ່ງເນາະ ແຕງໂມ 300 ຄ່ະ. ດຽວ ຕົກໃຈເລີຍ ຄຳໜ້າ. ຮອດເວລາຂອງການນັ່ງຫຼິ້ນ ຟັງເພງ. My life is a movie, bull riding in boobies, cowboy hat from Gucci, Wrangler on my booty. Can't nobody tell me nothing. ຫຼັບໆຕື່ນໆ ຕື່ນມາ ມາຮອດຈັງຫວັດຊົນບູລີ ເມືອງພັດທະຍາ. ວ້າວ ມາຮອດພັດທະຍາແລ້ວ ຢູ່ດີໆກະເຈີມາຮອດພີ້ເສີຍເລີຍ. ໂອ້ໂຫ ແຕ່ວ່າເຮົາມີເວລາໜ້ອຍດຽວເທົ່ານັ້ນທີ່ຈະຢູ່ເມືອງນີ້. ດຽວເຮົາຕ້ອງໃຊ້ເວລາໃຫ້ຄຸ້ມຄ່າ. ເຮົາຊິໄປໃສ ເຮົາມາເບິ່ງພ້ອມກັນເລີຍ. ດຽວເບິ່ງຮອບບ້ານ ເມືອງພັດທະຍາ. ວ້າວ ດື່ມເບຍຈິບໆ. ຊິເປັນເສັ້ນທາງລົດຕ້ອງລ່ອງລົງໄປລົງໃຕ້ເນາະ. ພັດທະຍາມັນຊິມີພັດທະຍາເໜືອ, ພັດທະຍາກາງ ແລ້ວກະພັດທະຍາໃຕ້. ຕອນນີ້ເຮົາກຳລັງຍ່າງໄປໃຕ້ ເຮົາຢູ່ກາງເດ້. ໃນລົດມັນຊິເປັນທາງດຽວກັນເລີຍ ສວນກັນບໍ່ໄດ້. ເຮົາຕ້ອງຍ່າງເລາະກ່ອນ. ຮ້ານຄ້າເຕັມ ຮ້ານຄ້າ ນັກທ່ອງທ່ຽວກັນຫຼາຍ. ລົມແຮງກະດໍ. ຕອນນີ້ກຳລັງຍ່າງຢູ່ຊາຍຫາດ ຊາຍຫາດແຄມທະເລນີ້ນະ. ເມືອງພັດທະຍາມັນຊິເປັນເມືອງທ່ອງທ່ຽວ ຫຼາຍມັນຊິເປັນພວກຢູໂຣບ ຝຣັ່ງທີ່ວ່າມາທ່ຽວມາຫຼິ້ນ. ມີຫຼາຍປະເທດຢູ່ ມາເມືອງແຫ່ງນີ້. ໃຫ້ເບິ່ງຕົ້ນຕານ ຕົ້ນຕານ ຕົ້ນພ້າວນີ້ແຫຼະ ມັນມີຄວາມໝາຍອີ່ຫຼີເດ້. ກາງຄືນນີ້ມັນມີຄວາມໝາຍ ມັນມີເຈົ້າຖິ່ນ. ກາງຄືນມັນຊິມີເຈົ້າຖິ່ນມາຢືນຢູ່ ເຈົ້າຖິ່ນຊິມາຢືນເຝົ້າ ເຝົ້າຢູ່ຕົ້ນຕານແຫ່ງນີ້. ເຮົາມີເວລາໜ້ອຍ ດຽວໄປເລາະເລີຍ. ກາງຄືນເຮົາຊິມາຍ່າງຢູ່ນີ້ ບ້ານບຸນພຸ້ນແຫຼະພີ່ນ້ອງເອີຍ. ຕອນນີ້ຍ່າງມາຮອດພັດທະຍາໃຕ້ແລ້ວ ເຕັມແຕ່ຮ້ານທອງເລີຍ. ດຽວໃຫ້ເບິ່ງ ມີແຕ່ຮ້ານທອງທັງນັ້ນ. ຄັນມີເງິນກະຊື້ ຄັນບໍ່ມີເງິນກະໄດ້ແຕ່ເບິ່ງ. ທີ່ຈິງມັນກາງໃຕ້ເໜືອຫັ້ນລະ ມັນໃກ້ໆດຽວນະ ມັນບໍ່ໄກດອກ ແຕ່ມັນແຍກຊື່ໆ. ກີ້ນີ້ລະຫວ່າງເຮົາຍ່າງຢູ່ ເຮົາເຫັນຮ້ານຖືກໃຈໜ້ອຍໜຶ່ງ ກະເລີຍວ່າຈັດໄປເລີຍ ຊຸດດຶກເປັນຊົງກັບເສື້ອ ຮຽບ ຮ້ອຍຄັບ. ດຽວໄປຫາແນວກິນກ່ອນ ຫິວແລ້ວ. Come on, come on, drink and swimming with me. Come on now. Well, after that, we gonna to go outside for drink beer at Walking Street. Yeah. Okay. Wow, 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 wow. It's so have fun for swimming on tonight. Wow. Let's go outside and I will go back home in the morning. ວ້າ ກາງສີຫວານຈາວຫາວ 很累哦，醉了，有一点醉了。我还要去外面喝啤酒哦，现在9点半了，还要去外面喝啤酒吗？这个相机和那个相机我要放在这房间，因为我去外面喝啤酒，我醉的时候，我什么什么都忘了，对不对？ 很多人醉的时候都忘了，忘了什么？忘了钥匙，忘了手机，忘了事情。 但我不会忘，你从来没有爱过我。 ຂອບໃຈເດີທີ່ມາເຮັດໃຫ້ເພີ້ ຄິດວ່າເຮົາເປັນຄົນສຳຄັນ ແຕ່ຄວາມຈິງມັນກໍພໍສ່ຳນັ້ນ ເຮົາກໍ 什么都好啦。ไป了吗？我睡了吗？都睡了。来，走。Let's go. 哎，这个相机放在这房间哦。拜拜。 ຢາກບອກກ່ອນເນາະວ່າ Walking Street ນີ້ມັນເປັນຊອຍບັນເທີງເນາະ ເອົາໃຈຜູ້ທີ່ມັກມ່ວນ ມັກ enjoy ກັບຊີວິດ ແລ້ວມັນກໍ ເຮົາເບິ່ງ ສັງເກດເບິ່ງວ່າຄົນມັນໜ້ອຍ ປະຊາກອນ ນັກທ່ອງທ່ຽວເນາະ ມັນໜ້ອຍກວ່າແຕ່ກ່ອນ. ມັນອາດຈະເປັນຍ້ອນເສດຖະກິດຂອງເມືອງນີ້ອາດເປັນໄດ້ ຂ້ອຍກໍບໍ່ຮູ້ຄືກັນ ແຕ່ວ່າມັນໜ້ອຍ. Diamond rings and Fendi sports bras, riding down Rodeo in my Maserati sports car. Got no stress, I've been through all that. I'm like a Marlboro man, so I keep going back. Wish I could roll on back to that old town road. I wanna ride till I can't no more. Yeah, I'm gonna take my horse to the old town road. I'm gonna ride till I can't no more. I'm gonna take my horse to the old town road. I'm gonna ride till I can't no more. ເອີ ຕື່ນແລ້ວ ພ້ອມແລ້ວທີ່ຊິໄປຫຼິ້ນ. ໂອ້ ອັນນີ້ເສື້ອຊື້ວານນີ້ຍັງບໍ່ແກະກາ ຊົງກໍຍັງຄືກັນ. ນີ້ໆ ຊົງຍັງບໍ່ແກະ ມັນນ້ອຍເດີ ມັນນ້ອຍ. ໃຜຢາກໄດ້ກົດໄລ ກົດແຊ. ໂອເຄ ດຽວໄປເລາະກັນ. ຢາກຮູ້ໄປໃສ ຕາມມາພ້ອມກັນເລີຍ. ວ່າແມ່ນໃຜມາພັດທະຍາ ຕ້ອງມາຖ່າຍຮູບຢູ່ປ້າຍແຫ່ງນີ້ ພັດທະຍາຊິຕີ. ວ້າວ ເວລາທີ່ລໍຄອຍມາຮອດແລ້ວ. ຖ້າເປັນຊົ່ວໂມງພຸ້ນນະ ຟັງເພງຖ້າ. ກວ່າຊິມາຮອດ ເພາະວ່າເຄີຍຂີ່ເຮືອສະປີດໂບດ ອັນນີ້ເປັນຄັ້ງແລກທີ່ຄວາມໄວມັນກະທົບກັບຄື້ນທະເລເນາະ ມັນຕາຢ້ານອີ່ຫຼີ. ກັ້ນໃຈອີ່ຫຼີ ກັ້ນໃຈອີ່ຫຼີ. ເປັນໃດຄວາມຮູ້ສຶກຂີ່ກີ້ນີ້? ໂອ້ ເມື່ອກີ້ຫົວຕຳ ຫົວຕຳ. ລອງຄິດເບິ່ງວ່າ ເຮືອສະປີດໂບດຍັງຕ້ອງໄດ້ໃຊ້ເວລາ 20 ເຖິງ 30 ນາທີໃນການມາເກາະລ້ານຄັ້ງນີ້. ແລ້ວຖ້າເປັນເຮືອໂດຍສານປົກກະຕິເດ ຈະໃຊ້ເວລາເທົ່າໃດ? ມັນຈະບໍ່ແມ່ນ 1 ຫາ 2 ຊົ່ວໂມງພຸ້ນບໍ? ເກາະລ້ານມັນມີຫຍັງແດ່? ມັນມີຫຍັງໜ້າທ່ຽວ? ໜ້າທ່ຽວຫຼາຍກວ່າສະຖານທີ່ ນັ້ນກໍຄືຜູ້ສາວ. ເບິ່ງທາງຫຼັງ Look at my back. ໂອ້ ຕອນນີ້ກໍມີຄົນກຳລັງພັກຢູ່. ດຽວໄປຫາບ່ອນລົມຄ່ອຍໆ ກ່ອນເນາະ. ຕອນນີ້ມານອນພັກຜ່ອນຫຼິ້ນແຄມຊາຍຫາດ ກຳລັງຊິສັ່ງອາຫານ. ເບິ່ງລາຄາກໍປົກກະຕິ ລາຄາ ງກໍແພງປົກກະຕິເຂົາຫັ້ນແຫຼະ. ລ້ານ ເກາະລ້ານ ມັນເປັນເກາະໃຫຍ່ ມີຫຼາຍຫາດ ມີຫຼາຍຊື່ສຽງ ແລ້ວກໍມີກິດຈະກຳໃຫ້ຫຼິ້ນຫຼາຍຢ່າງເລີຍ. ກິດຈະກຳມັນ ເກາະລ້ານ ຄັນວ່າຍ່າງ ໃຫ້ຍ່າງເລາະອ້ອມເກາະ ແລ້ວມັນເລາະບໍ່ທົ່ວ ແຕ່ວ່າເຂົາເຈົ້າມີບໍລິການໃຫ້ຂີ່ລົດຈັກເລາະ. ກອງທັບຕ້ອງເດີນດ້ວຍທ້ອງ. ເລີຍສັ່ງ ມັນບໍ່ໄດ້ກິນເຂົ້າແລ້ວມັນ ວ້າວ ອັນນີ້ນັ່ງຢູ່ທີ່ຫາດຕາແຫວນ ຫາດຕາແຫວນ ມີນັກທ່ອງທ່ຽວຈຳນວນຫຼາຍທີ່ມາລອຍນ້ຳທະເລ ລົງໄປຫຼິ້ນນ້ຳກັນຢູ່ທະເລເຕັມເລີຍນັ້ນນະ. ສຳລັບໃຜທີ່ເມື່ອຍກັບວຽກງານ ຫຼືວ່າຮຽນໜັກຄິດໜັກ ບໍ່ຮູ້ຊິໄປນັ່ງໃສພັກຜ່ອນໃສ ແນະນຳບ່ອນນີ້ເລີຍ ເກາະລ້ານຄັບຜົມ. ໄປນັ່ງຊິວໆ ບັນຍາກາດເຢັນໆ ທິວທັດທຳມະຊາດ ໂອ້ ສວຍງາມ. ເກາະລ້ານມັນຊິເປັນ ມີຮ້ານຂາຍເຄື່ອງຫຼາຍຢ່າງເລີຍ ວ່າໄດ້ວ່າເກືອບຄົບເລີຍ. ໂດນລຳແລກນະ ລຳແລກອະ 150,000 ຢູ່ນະ. ນັກທ່ອງທ່ຽວກຳລັງໄຫຼລົງມາລອຍນ້ຳ ເຂົາມາເປັນທົວເລີຍ. ນີ້ເບິ່ງ ຖ້າຢາກເລາະເກາະແຫ່ງນີ້ ເກາະລ້ານ ຕ້ອງໄດ້ເຊົ່າລົດ ຕ້ອງໄດ້ເຊົ່າລົດເລາະ ເພາະວ່າມັນໃຫຍ່ ແລ້ວກໍມັນຊິມີບ່ອນພັກ ຄືຊິແມ່ນໂຮງແຮມ ຫຼືວ່າບ້ານພັກອີ່ຫຍັງນີ້ລະ. ແຕ່ວ່າເຮົາຊິບໍ່ໄດ້ນອນດອກ ເຮົາຊິຂ້າມພຸ້ນ ພຸ້ນ ພຸ້ນ ພຸ້ນລະ ບ່ອນເຮົາມາແຕ່ກ່ອນພຸ້ນລະ ເຮົາຊິຂ້າມໄປ ແລ້ວເຮົາຊິກັບກຸງເທບ. ມີເມຍພີ່ຕ້ອງມາ ມີເມຍໄມ່ມາ ກໍເພາະວ່າເມຍໄມ່ມີ. ກັບມາຮອດຝັ່ງແລ້ວ ຢ້ານຫຼາຍ ຂີ່ເຮືອສະປີດໂບດ ບໍ່ເຄີຍຂຶ້ນຈັກເທື່ອ ກໍເລີຍວ່າມີຄວາມຮູ້ສຶກແບບ ຫ່າງເອີຍ ປານໃດຊິຮອດ. ດຽວຕອນນີ້ຕ້ອງກຽມໂຕໄປກຸງເທບກ່ອນເດີ. ສຳລັບຄລິບນີ້ກໍຂໍຈົບລົງພຽງເທົ່ານີ້ກ່ອນ ດຽວໄປເຈີກັນໃນ EP ຕໍ່ໄປ. ບາຍ ຢ່າລືມກົດໄລກົດແຊໃຫ້ແດ່ເດີ. ບາຍບາຍ.